ଆଜି ଯାଉଛୁ ଆମେ ଯେନ ଆମର୍ ଜଗନ୍ନାଥ ମହାପ୍ରଭୁ 200 ବର୍ଷ କାଳ ଲୁପ୍ତ ହେଇକି ରହିଥିଲେ, ସେ ଜାଗାକେ ଯିମା ଆଜି। ତ ସାଙ୍ଗମାନେ, ସକାଳୁ ମୁଇଁ ଜଲ୍ଦି ଉଠି ପଡ଼ଲି ଆଉ ଉଠିକରି ଫ୍ରେଶ୍ ଫ୍ରାଶ୍ ହେଇକରି ଖାନା ପିନା ସାରିଦେଲି। ତାରପରେ ଆମେ ବାହାରି ଗଲୁ ପାତାଳୀ ଶ୍ରୀକ୍ଷେତ୍ର। ଆମର୍ ସୋନପୁର ହାରାହାରି 20-25 କିଲୋମିଟର ପଡ଼ୁସି। ଆଉ ଦାଦାମାନେ ଆସିଥିଲେ ଆମର୍ ଝାରସୁଗୁଡ଼ାରୁ। ତ ଯାଉଁ ବେଲେ ତ ଆମେ ବାହାରଲୁ। ଗଲା ପରେ ଆମକୁ ଦେଖିଲୁ ବହୁତ ଭୋକ୍ କରିଥିଲାନ, ତ ପାଖାପାଖି 11:30 ହେଇଥିଲାନ। ତ ଖାନା ପିନା ଟିକେ ଆମେ ଚନା ଖାଇଦେଲୁ। ତାରପରେ ଆମେ ଉପରକେ ଗଲୁ, ଉପରର ମଜା ବି ନେଲୁ। ଇତାର ଗୁଟେ ରହସ୍ୟ, ଶ୍ରୀକ୍ଷେତ୍ର ସେତେବେଳେ ଉତ୍କଳ ରାଜଧାନୀ ଥିଲା ଯାଜପୁର। ମାତଲା ପାଞ୍ଜି ଅନୁସାରେ ସମୁଦ୍ର ପଥରେ ଶ୍ରୀକ୍ଷେତ୍ରକୁ ଆକ୍ରମଣ କଲା ଯବନ ରକ୍ତବାହୁ। ଯବନ ରକ୍ତବାହୁର କବଳରୁ ମହାପ୍ରଭୁକେ ବଞ୍ଚାବାର୍ ଲାଗି ସେବାୟତମାନେ ଗୋଟେ ଯୋଜନା କଲେ। ଯୋଜନା କରିକରି ଆମର୍ ମହାନଦୀର ତଟରେ ଚତୁର୍ଦ୍ଧା ମୂର୍ତ୍ତିଙ୍କୁ ଧରିକରି ପଲେଇ ଆସଲେ ସୋନପୁରର ଗୋପାଳୀ ଗ୍ରାମକେ। ଫେନ୍ ଥରେ ଆକ୍ରମଣ କରବାର୍ ଲାଗି ପଲେଇ ଆସଲା ରକ୍ତବାହୁ। ମହାପ୍ରଭୁକେ ଫେନ୍ ଥରେ ସୁରକ୍ଷା ଦେବାର୍ ଲାଗି ତ୍ରିକୂଟ ପାହାଡ଼ରେ ଏକ ଗୁମ୍ଫା ଭିତରେ ମାଟି ଖୁଲିକରି ମହାପ୍ରଭୁକେ ପାତାଳୀ କରିଦେଲେ, ଯେନ୍ଟା କି ବର୍ତ୍ତମାନ ହଉଛେ ପାତାଳୀ ଶ୍ରୀକ୍ଷେତ୍ର। ତ ଜାଣିପାରଲେ ଆମର୍ ପାତାଳୀ ଶ୍ରୀକ୍ଷେତ୍ର ରହସ୍ୟ କିଛି। ତାରପରେ ଆମେ ଦେଖିପାରୁଥିବେ, ଏଇଟା ରିଲ୍ ଫିଲ୍ ଟିକେ ସୁଟ୍ କଲୁ। ଆଉ ସୁଟ୍ କଲା ପରେ ଆମେ ପଲେଇଗଲୁ ଫେର୍ ଠେଙ୍ଗ ଡ୍ୟାମ୍କେ। ଠେଙ୍ଗ ଡ୍ୟାମ୍କେ ପହଞ୍ଚିଲା ପରେ ଆମକୁ ଲାଗିଥିଲା ନ ଭୋକ୍। ଆଉ 1:30 ହେଇଯାଇଥିଲାନ, ଆମେ ଖାନା ପିନା କରିଦେଲୁ। ଦେଖିପାରୁଥିବ ଭେଜ୍ ବିରିୟାନୀ ଆମର୍। ଖାଇକରି ଫେର୍ ଆମେ ବାହାରି ଗଲୁ ଆମର୍ ଠେଙ୍ଗ ଡ୍ୟାମ୍ର ଇକୋ ଟୁରିଜିମ୍। ଆଉ ଗଲା ପରେ ବହୁତ କିଛି ଆମକୁ ବହୁତ ଭଲ୍ ଲାଗଲା। ଆଉ ଦେଖିପାରୁଥିବ, ବହୁତ ଲୋକମାନେ ବି ଆସିଥିଲେ ଆଉ ଆମେ ଆନନ୍ଦ ନେଲୁ। ଆଉ ଦେଖିପାରୁଥିବ ଯେ ରିଲ୍ ଫିଲ୍ ଇଆଡ଼େ ସୁଟ୍ ହେଲା। ତାରପରେ ଆମେ ବାହାରି ଗଲୁ ଘରକେ ଆସବାର୍ ଲାଗି। ପାଖାପାଖି ଟାଇମ୍ ହେଇଥିଲାନ 5:30। ଆଉ ଦେଖିପାରୁଥିବ, ଗାଁର ଭ୍ୟୁ କିଛି ଅଛେ। ଛୋଟ ମୋର ଗାଁଟି। ତାରପରେ ଆମେ ଘରକେ ପଲେଇ ଆସଲୁ। ଯଦି ଭିଡ଼ିଓଟା ଭଲ୍ ଲାଗିଥିବ ତ ଲାଇକ୍, କମେଣ୍ଟ, ସେୟାର କର। ଜୟ ମା ସମଲେଇ।